ກາບສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນນະ ແລ້ວກໍສະຫວັດດີພໍ່ແມ່ພີ່ນ້ອງເບິດທຸກຄົນພີ່ນ້ອງ. ມື້ນີ້ກໍບ່າວແອກໍຊິໄດ້ອອກໄປທຳງານພີ່ນ້ອງ ຂຶ້ນດົງໝາກຈອງ ໄປກຳຈັດຫຍ້າສວນມັນສຳປະຫຼັງພີ່ນ້ອງ. ເພາະວ່າບ່າວແອກໍຊິໄດ້ຂຶ້ນດົງ ກະດົງໝາກຈອງ ແຕ່ບ້ານບ່າວແອໄປຫາດົງໝາກຈອງກໍໄກເຕີບພີ່ນ້ອງ ແຕ່ວ່າບ່າວແອກໍບໍ່ທັນໄດ້ກະກຽມອຸປະກອນພີ່ນ້ອງ. ບ່າວແອກໍຊິໄດ້ຂໍໂຕໄປກະກຽມອຸປະກອນກ່ອນເນາະພີ່ນ້ອງເນາະ ແລ້ວກໍຈຶ່ງອອກເດີນທາງໄປນຳກັນພີ່ນ້ອງ. ໄປໆ ພີ່ນ້ອງ. ກຳລັງອອກເດີນທາງພີ່ນ້ອງ ໄປທຳງານພີ່ນ້ອງ. ບ່າວແອກຳລັງເດີນທາງໄປທຳງານພີ່ນ້ອງ. ນີ້ກໍຄືທາງທີ່ວ່າບ່າວແອຊິໄປທຳງານເນາະພີ່ນ້ອງເນາະ. ໄປທຳງານກັບບ່າວແອເດີຄັບເດີ. ອັນນີ້ກໍຄືສວນມັນສຳປະຫຼັງພີ່ນ້ອງ. ທາງມັນກໍຍາກຫຼາຍພີ່ນ້ອງເອີຍ ເປັນຫຼຸມເປັນບໍ່ພີ່ນ້ອງ ທາງໄປໄຮ່ໄປນາພີ່ນ້ອງ. ມື້ນີ້ກໍບ່າວແອຊິໄດ້ໄປທຳງານ ຂຶ້ນດົງໝາກຈອງພີ່ນ້ອງ ໄປກຳຈັດຫຍ້າສວນມັນສຳປະຫຼັງພີ່ນ້ອງ. ບ່າວແອກຳລັງເດີນທາງໄປ. ໄລຍະເວລາກໍຄືຊິດົນເຕີບພີ່ນ້ອງ ເພາະວ່າມັນກໍໄກຈາກບ້ານນະພີ່ນ້ອງ ປະມານຢູ່ 3 ຫຼັກພີ່ນ້ອງ. ບ່າວແອເດີນໄປພີ່ນ້ອງ. ບຸເລີຍ ໄປ ເລິກໆໆໆ ບວກເລິກຫຼາຍພີ່ນ້ອງ. ພາບບັນຍາກາດພີ່ນ້ອງ ເມກໝອກກໍກຳລັງຊິຂຶ້ນພີ່ນ້ອງ ເພາະວ່າມີໝອກລົງມານຳພີ່ນ້ອງ. ນີ້ກໍເປັນເວລາຢູ່ປະມານ 6 ໂມງເຊົ້າພີ່ນ້ອງ. ບ່າວແອກໍເລີຍອອກເດີນທາງພີ່ນ້ອງ ເພາະວ່າອອກແຕ່ເຊົ້າແດ່ ເພາະວ່າມັນໄກພີ່ນ້ອງ. ໄປຄົນດຽວພີ່ນ້ອງ. ເຂົາເຈົ້າໄປກ່ອນນະພີ່ນ້ອງ ເຂົາເຈົ້າໄປປະບໍ່ຖ້າບ່າວແອ ກໍເລີຍບ່າວແອໄດ້ໄປຜູ້ດຽວ. ມາຮອດທົ່ງນາແລ້ວພີ່ນ້ອງເອີຍ ເບິ່ງພາບບັນຍາກາດພີ່ນ້ອງ. ໝອກພີ່ນ້ອງ ໝອກລົງ ສວຍງາມຂະໜາດພີ່ນ້ອງ. ເດີນທາງໄປຕໍ່ພີ່ນ້ອງ ເພາະວ່າຍັງອີກຍາວໄກພີ່ນ້ອງ. ໝົດແຮງອ່ອນລ້າ ນີ້ລະນາຄົນຈົນ ສູ້ ແລະ ດີ້ນລົນ ບາງຄັ້ງກໍໂດນຜູ້ຄົນລວງຫຼອກ ຕົກງານບ່ອຍຄັ້ງ ເງິນຊື້ຂ້າວຍັງໄມ່ພໍ ມັນທໍ້ມັນຕົມພຽງໃດ ຊ້ຳໃຈປວດຮ້າວ ກັບແດນອີສານບ້ານເກີດເມືອງນອນ ມາຫຼິ້ນລະຄອນບົດຊີວິດເສົ້າ ມາຮອດທົ່ງນາອີກແລ້ວພີ່ນ້ອງເອີຍ. ການເດີນທາງໄປນີ້ກໍຜ່ານຫຼາຍຈຸດຫຼາຍບ່ອນເນາະພີ່ນ້ອງເນາະ ບໍ່ວ່າຈະເປັນທົ່ງນາ ສວນມັນສຳປະຫຼັງ ສວນກາເຟ. ອັນນີ້ກໍຄືວິຖີຊີວິດຂອງຄົນບ້ານນອກ ຫຼືວ່າຄົນຊົນນະບົດເນາະພີ່ນ້ອງເນາະ ເປັນວິຖີຊີວິດທີ່ວ່າແບບລຽບງ່າຍ ສະບາຍໆ ພີ່ນ້ອງ. ຕື່ນເຊົ້າມາກໍອອກໄປທຳງານ ທຳໄຮ່ທຳສວນພີ່ນ້ອງ ຕົກຄ່ຳມາກໍກັບບ້ານ ທຳຢູ່ຄົວກິນພີ່ນ້ອງເອີຍ ຊີວິດປະຈຳວັນ. ໄຮ່ສວນມັນສຳປະຫຼັງພີ່ນ້ອງ ເຫັນບໍ່ພີ່ນ້ອງ ສວຍງາມຂະໜາດພີ່ນ້ອງ ງາມຂະໜາດພີ່ນ້ອງ. ບໍ່ໄດ້ໃສ່ປຸ໋ຍເດ້ນີ້ພີ່ນ້ອງ ປູກແບບທຳມະຊາດ ເພາະວ່າດິນທາງບ້ານບ່າວແອນີ້ມັນອຸດົມສົມບູນຫຼາຍພີ່ນ້ອງ ຂະໜາດວ່າບໍ່ໃສ່ປຸ໋ຍເດ້. ທາງນີ້ກໍຫຍ້າພີ່ນ້ອງ ຫຍ້າລ້ຽງຄວາຍລ້ຽງງົວພີ່ນ້ອງ. ປູກມັນແບບທຳມະຊາດພີ່ນ້ອງ ງາມພີ່ນ້ອງ ແບບບໍ່ ແຕ່ວ່າມັນບ່າວແອນີ້ບໍ່ງາມພີ່ນ້ອງ ມັນເຂົາເຈົ້ານີ້ງາມພີ່ນ້ອງ ຈັກເປັນຫຍັງ. ບ່າວແອກໍໄດ້ຣີວິວໃຫ້ເບິ່ງເນາະພີ່ນ້ອງເນາະ ໃຫ້ພີ່ນ້ອງໄດ້ຮັບຊົມຮັບເບິ່ງການໃຊ້ຊີວິດຂອງບ່າວແອປະຈຳວັນພີ່ນ້ອງ. ເສັ້ນທາງໂຄດຍາກພີ່ນ້ອງເອີຍ ພໍຊາວບ້ານເຂົາພີ່ນ້ອງ ເຂົາມາແຕ່ໄຮ່ແຕ່ສວນ. ມາແຕ່ໃສ? ໄປສີດຢາອີກັດ ເຫັນບໍ່ອີກັດ ແຕ່ທາງນີ້ເຂົາແຫ້ງກັນ. ຈັກຂ້ອຍຊິຮູ້ທາງໄປຈັກບໍ່ ຂ້ອຍກັບຄືນຈັ່ງໃດ ຂ້ອຍບໍ່ຮູ້ສວນມັນຫັ້ນຕິ ບໍ່ເຄີຍຂຶ້ນ. ອັນດຽວເຈົ້າໄປທາງຂວາຫັ້ນ ທາງຊ້າຍ ຈະໄປທາງຂວາເລີຍ ເຈົ້າເຫັນແລ້ວ ກ່ອນຈະກັບ. ອັນສວນພໍ່ຈິດຫັ້ນເດ້ ເບື້ອງຊ້າຍນີ້ສວນພໍ່ເວະ ກໍມີແຍກບ່ອນເຈົ້າກາຍອັນຫ້ວຍຕະຫຼາດ. ມາຮອດພຸ້ນກໍມີແຍກບ່ອນສວນມະກອນຫັ້ນ ພໍ່ເວະມັນປູກກາເຟເດ້ ເບື້ອງຫັ້ນເຈົ້າຈະເຂົ້າ ເຈົ້າກໍໄປເລີຍທາງຂວາ. ໄປທາງນີ້ເນາະ. ຂອບໃຈ ຂອບໃຈ. ທາງຂວາຫັ້ນຈັກໜ້ອຍມັນຮອດນະ ອັນສວນອີກັດຫັ້ນນະ. ໂອ້ຍ ບ່າວແອບໍ່ຈັກທາງໄປສວນເຂົາເຈົ້າພີ່ນ້ອງ ກໍເລີຍແວະຖາມແມ່ເຖົ້າ ພໍແມ່ເຖົ້າມາເພິ່ນກໍເລີຍບອກພີ່ນ້ອງ ກໍຂອບໃຈນຳເພິ່ນຫຼາຍໆ ພີ່ນ້ອງ ຄົນບ້ານດຽວກັນພີ່ນ້ອງ. ດີນທາງໄປຕໍ່ພີ່ນ້ອງ ເພາະວ່າເຂົາໄປປະບ່າວແອພີ່ນ້ອງເອີຍ ບ່າວແອໄປບໍ່ທັນເພິ່ນ. ໄປກໍຈັກຊິພໍ້ບໍ່ພໍ້ແຫຼະພີ່ນ້ອງ ຄັນບໍ່ພໍ້ກໍຊິບໍ່ໄດ້ເຮັດພີ່ນ້ອງ ຊິໄດ້ກັບມາຄືນ. ສາຍນ້ຳລຳທານພີ່ນ້ອງ ອັນນີ້ກໍຄືວ່າລົ້ນອອກຈາກເໝືອງຈາກຝາຍພີ່ນ້ອງ ຈາກທີ່ວ່າເຂົາທຳນາພີ່ນ້ອງ ລົ້ນມາຕາມເສັ້ນທາງ ຫຼືວ່າສາຍທາງເນາະພີ່ນ້ອງເນາະ. ເກັບພາບບັນຍາກາດພີ່ນ້ອງ ຍາມເຊົ້າພີ່ນ້ອງ ຕອນເຊົ້າພີ່ນ້ອງ ເມກໝອກກໍຖືວ່າສວຍງາມຫຼາຍພີ່ນ້ອງ. ມາຮອດຫ້ວຍນ້ຳແລ້ວເດີພີ່ນ້ອງເດີ ນ້ຳນີ້ກໍຖືວ່າຫຼາຍເຕີບເນາະພີ່ນ້ອງເນາະ ເພາະວ່າມື້ວານນີ້ກໍຝົນຕົກພີ່ນ້ອງ ຖ້າວ່າມື້ນີ້ຝົນຕົກອີກ ຢ້ານຊິຂ້າມມາບໍ່ໄດ້ພີ່ນ້ອງ ວ່ານ້ຳມັນຈະຂຶ້ນ ນ້ຳຫຼາກພີ່ນ້ອງ ເຫັນບໍ່? ອັນນີ້ກໍຄືຫ້ວຍໂທນພີ່ນ້ອງ ເລິກຢູ່ບໍ່ເດ້ ຄືຊິຖ້ວມຂາບ່າວແອພີ່ນ້ອງ. ຫ້ວຍນີ້ມີສອງເສັ້ນພີ່ນ້ອງ ເບື້ອງນັ້ນກໍມີຄື ປຽກເບິດພີ່ນ້ອງ ບໍ່ໄດ້ ຖ້ວມໝົດພີ່ນ້ອງເນາະ. ນ້ຳຂຶ້ນ ນ້ຳຂຶ້ນພີ່ນ້ອງ ປົກກະຕິນ້ຳມັນຈະບໍ່ຂຶ້ນສ່ຳນີ້ເດີພີ່ນ້ອງ ມື້ວານນີ້ຝົນຕົກພີ່ນ້ອງ. ນ້ຳໂຕນຕາດພີ່ນ້ອງເອີຍ. ມາຮອດຫ້ວຍນະພີ່ນ້ອງ ຫ້ວຍນ້ຳລຳທານ. ນ້ຳຕົກພີ່ນ້ອງ ຕົກ. ຍັງບໍ່ທັນຮອດພີ່ນ້ອງ ຍັງໄກຢູ່ ເມື່ອຍພີ່ນ້ອງ. ເດີນທາງໄປຕໍ່ພີ່ນ້ອງ. ຈັ່ງໃດກໍຝາກໃຫ້ພີ່ນ້ອງ FC ແຕ່ລະຄົນ ຝາກກົດໄລ ກົດແຊ ກົດຕິດຕາມບ່າວແອແດ່ເດີ ໃຫ້ກຳລັງໃຈບ່າວແອແດ່ເດີພີ່ນ້ອງ ເພື່ອວ່າໃຫ້ບ່າວແອໄດ້ມີກຳລັງໃຈເຮັດຄລິບຕໍ່ໆໄປເນາະພີ່ນ້ອງເນາະ. ຊ່ວຍຊັບພອດບ່າວແອແດ່ເດີພີ່ນ້ອງເດີ. ຕັດຂອງຫ້ວຍພີ່ນ້ອງ. ມາສວນກາເຟພີ່ນ້ອງ ຊາວບ້ານເພິ່ນຕັດ ຫຼືວ່າຖາງຫຍ້າສວນກາເຟເນາະພີ່ນ້ອງ. ຖາງຫຍ້າສວນກາເຟພີ່ນ້ອງ. ໃກ້ຊິຮອດແລ້ວເດີພີ່ນ້ອງ ກໍມາຮອດດົງໝາກຈອມພີ່ນ້ອງ. ທີ່ເຫັນສູງໆນັ້ນກໍຄືກົກໝາກຈອມພີ່ນ້ອງເອີຍ ເຫັນບໍ່? ເພາະວ່າໃນບໍລິເວນນີ້ ແຕ່ສະໄໝກ່ອນ ຫຼືວ່າແຕ່ເກົ່າເພິ່ນເປັນດົງໝາກຈອມເນາະພີ່ນ້ອງເນາະ. ແຕ່ໃນເມື່ອເວລາມັນສຳປະຫຼັງລະບາດ ຊາວບ້ານເພິ່ນຖາງ ເພິ່ນປູກມັນໃສ່ພີ່ນ້ອງ. ແຕ່ກີ້ນີ້ຫຼາຍໝາກຈອມພີ່ນ້ອງ ເຫັນບໍ່? ກົກໝາກຈອມ ແຕ່ວ່າພາສາທາງເພື່ອນບ້ານປະເທດໄທເພິ່ນຈັກວ່າເອີ້ນໝາກອີ່ຫຍັງພີ່ນ້ອງ. ສຳລັບປະເທດລາວກໍແມ່ນໝາກຈອມພີ່ນ້ອງເອີຍ. ນັ້ນແຫຼະກົກໝາກຈອມ ຢູ່ເຂດບ້ານບ່າວແອເນາະພີ່ນ້ອງເນາະ. ຕົ້ນມັນຈະສູງພີ່ນ້ອງ ກົກໝາກຈອມ. ກະຊິໄປຖືກທາງຢູ່ບໍ່ເດ້ພີ່ນ້ອງ? ບ່າວແອກໍບໍ່ຮູ້ພີ່ນ້ອງ ແຕ່ກໍຊິເດີນທາງໄປກ່ອນ ຖ້າມັນບໍ່ພໍ້ແລ້ວກໍຈຶ່ງຊິກັບມາ. ມາຮອດດົງໝາກຈອມແລ້ວເດີພີ່ນ້ອງເດີ. ຈັກທາງໃດລະນີ້ ໄປທາງນີ້ແຫຼະ. ອັນນີ້ກໍຄືສວນມັນສຳປະຫຼັງພີ່ນ້ອງ ຢູ່ທາງໜ້າພຸ້ນພີ່ນ້ອງ ບ້ານບ່າວແອພີ່ນ້ອງ ຢູ່ທາງໜ້າພຸ້ນ ເຫັນບໍ່? ເຫັນສີຂາວໆ ສັງກະສີພີ່ນ້ອງ ບ້ານບ່າວແອພີ່ນ້ອງ ສວຍງາມພີ່ນ້ອງເອີຍ. ພາບບັນຍາກາດພີ່ນ້ອງ ບ້ານບ່າວແອ ໃນເຂດຊົນນະບົດ. ອັນນີ້ກໍຄືວ່າດົງໝາກຈອມເນາະພີ່ນ້ອງເນາະ. ອັນນີ້ກໍຄືກົກໝາກຈອມພີ່ນ້ອງ ເຫັນບໍ່? ກົກໝາກຈອມ. ແຕ່ວ່າຈັກຊິມີໝາກຈະບໍ່ມີ ຫຼືວ່າເບັດຍາມນີ້ກໍຈັກພີ່ນ້ອງ ໝາກຈອມ ບ່າວແອກໍບໍ່ຮູ້ພີ່ນ້ອງ. ອັນນີ້ຄືກົກໝາກຈອມພີ່ນ້ອງ ເຫັນບໍ່ພີ່ນ້ອງ? ພຸ້ນ ຂຶ້ນໄປເທິງພີ່ນ້ອງ ສູງຂະໜາດພີ່ນ້ອງ ລຳຕົ້ນໃຫຍ່ສູງພີ່ນ້ອງເອີຍ ພຸ້ນ ເຫັນບໍ່? ກົກໝາກຈອມ. ອັນນີ້ກົກໜຶ່ງພີ່ນ້ອງ ສູງຂະໜາດພີ່ນ້ອງ. ກົກໝາກຈອງພີ່ນ້ອງເອີຍ. ກົກໝາກຈອງພີ່ນ້ອງ. ເດີນທາງໄປຕໍ່ພີ່ນ້ອງ ຈັກຢູ່ບ່ອນໃດລະພີ່ນ້ອງ ບ່ອນຊິທຳງານ ຄືວ່າບໍ່ເຫັນເຈົ້າຂອງສວນ ເຈົ້າຂອງໄຮ່ພີ່ນ້ອງ. ຕອບແລ້ວພີ່ນ້ອງ ສະແດງວ່າມາຮອດ ໃບມາຮອດແລ້ວພີ່ນ້ອງ ມາຖືກແລ້ວພີ່ນ້ອງ. ອອກມາແຕ່ບ້ານປະມານ 6 ໂມງພີ່ນ້ອງ ອັນນີ້ກໍປະມານຢູ່ 7 ໂມງເຄິ່ງ ຫຼືວ່າ 8 ໂມງພີ່ນ້ອງ. ໃສລະຄົນນີ້ ຢູ່ໃສ? ເອີຍ ໃສສວນເຈົ້າ? ຈະຕັກນ້ຳມາເລີຍບໍ່? ຈະຕັກນ້ຳມາເລີຍ. ບໍ່ໄດ້ຖືແລ້ວ ຈະວ່າບໍ່ຖືຫັ້ນ. ໂອ້ຍ ຕາຍແລ້ວ ຫຼົບໄປຫຼົບມາຢູ່ ຈະເວົ້າກໍໄດ້. ຈະຕັກຢູ່ໃສນ້ຳ? ມາຮອດແລ້ວພີ່ນ້ອງເອີຍ ນີ້ແຫຼະເຈົ້າຂອງສວນນີ້ ມາບໍ່ຖ້າມາປະ ເກືອບຂ້ອຍຊິບໍ່ໄດ້ມາຕິ ຂ້ອຍບໍ່ຮູ້ສວນເພິ່ນ ບໍ່ຮູ້ແລ້ວ ເຈົ້າມັນຊິເຄີຍມາ ຂ້ອຍຍ່າງມາເລີຍ ບໍ່ ເພາະລະພີ່ນ້ອງ ນີ້ແຫຼະເຈົ້າຂອງ ນີ້ແຫຼະພີ່ນ້ອງເອີຍ ບ່ອນທຳງານນີ້ ຊິໄດ້ກຳຈັດຫຍ້າຊຸມນີ້ອີກແລ້ວ. ກຳຈັດຫຍ້ານີ້ ເຫັນບໍ່? ກໍຖືວ່າເມື່ອຍແຮງເນາະພີ່ນ້ອງເນາະ ຍ່າງມາ ເຈົ້າຂອງສວນກໍມາບໍ່ຖ້ານີ້ ເພິ່ນມາກ່ອນພີ່ນ້ອງ ເພິ່ນມາແຕ່ 5 ໂມງເຊົ້າ ເພິ່ນວ່າຢ້ານບໍ່ແລ້ວ. ມາຮອດແລ້ວພີ່ນ້ອງເອີຍ ເພື່ອຊິຮູ້ກໍໄດ້ຖາມທາງພໍ່ແມ່ພີ່ນ້ອງເພິ່ນຜ່ານທາງມາເນາະພີ່ນ້ອງເນາະ ສະແດງວ່າບ່າວແອກໍໄດ້ມາຮອດບ່ອນທຳງານແລ້ວພີ່ນ້ອງ ມາຮອດດົງໝາກຈອງພີ່ນ້ອງ. ກໍຖືວ່າຮອດຈຸດໝາຍປາຍທາງພີ່ນ້ອງ ກໍພໍດີພໍ້ເຈົ້າຂອງສວນພີ່ນ້ອງ ເຈົ້າຂອງສວນມາກ່ອນແຕ່ 5 ໂມງ ບ່າວແອມາ 6 ໂມງພີ່ນ້ອງ ເພິ່ນບໍ່ຖ້າບ່າວແອ ບ່າວແອກໍບໍ່ຮູ້ຈັກ ກໍເລີຍມາຕາມທາງພີ່ນ້ອງເພິ່ນບອກພີ່ນ້ອງ ທາງເຂົາເຈົ້າບອກພີ່ນ້ອງ ຊາວບ້ານເພິ່ນບອກ ກໍເລີຍມາ ກໍມາພໍ້ພີ່ນ້ອງ ກໍພໍດີມາຮອດສວນພີ່ນ້ອງ ອັນນັ້ນກໍຄືຫຍ້າທີ່ວ່າບ່າວແອຊິກຳຈັດມື້ນີ້ເນາະພີ່ນ້ອງເນາະ ບ່າວແອມາກຳຈັດຫຍ້າສວນ ເຂົ້າແຮງກັນພີ່ນ້ອງ ມາຮອດນີ້ກໍບ່າວແອກໍຂໍຂອບອົກຂອບໃຈທຸກການຕິດຕາມ ທຸກການຮັບຊົມ ທຸກການກົດໄລກົດແຊເນາະພີ່ນ້ອງເນາະ ແລ້ວກໍຂໍໃຫ້ພີ່ນ້ອງທຸກຄົນຈົ່ງມີຄວາມສຸກ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນສົມດັ່ງປາດຖະໜາ ແລ້ວກໍບ່າວແອກໍຊິໄດ້ຈົບຄລິບພຽງເທົ່ານີ້ເນາະພີ່ນ້ອງເນາະ. ໄວ້ເຈີກັນຄລິບໜ້າເດີພີ່ນ້ອງເດີ ຂໍຂອບຄຸນຄັບ ຂອບໃຈຫຼາຍໆເດີ.